ዝኸበርኩም ተኸታተልትና፣ ርሑስ በዓል ትንሳኤ እናበልና መደባትና ጌና ቀጻሊ እዩ ዘሎ። ሕጂ ድማ ምሳና ሰመረ ሊላይ፣ ወዲ ሊላይ እዩ ዘሎ። ወዲ ሊላይ፣ ከመይ ኣሎ መደባትና? መደብ ብጣዕሚ ጽቡቕ። ጽቡቕ ኣሎ ዶ? ኢንሻኣላህ። እወ፣ እወ። እወ። ዕላላት ኣብዚሕናልካ ይንኸውን፣ ቅድሚ እተን ቀሪብካልና ዘለኻ ደርፍታት ምስማዕና። ሓደን ኣይወሓደን። በቃ እሞ ጽቡቕ። ቅድሚ ናብ ተቐሪብክያ ዘለኻ ጣዕሚ ዜማ ምስጋርና ግን፣ ሱዓድ ሓንቲ ሕቶ ኣላታ መስለኒ፣ ብኣ ጌርና ሽዑ ናብታ ደርፊ ክንሰግር ኢና። ኦኬ። ሓራይ ወዲ ሌላይ የቐንየልና። ሓደ ካብቲ መደብና ዘጸበቐ እኮ ሓንቲ ጥዕምቲ ዜማ ኣስሚዕካና ኔርካ ዓንተወይ። ሕጂ እውን ክተስምዓና ኢኻ እንሻላህ። ኣቐዲምና ግን ዓንተወይ ኣነ ኣባል ቀያሕቲ ዕምባባ እየ ኔረ ኣብ ከረን ኢልካና ኔርካ እሞኒ፣ ንሕና ሕጂ ብዛዕባ እዚ ስነ ጥበብ ከኣ ክንዛረብ ስለ ንደሊ፣ እዚ ስነ ጥበብ ሲ ኣበይ ኢኻ ጀሚርካዮ? ቅድሚ ናብ ቀያሕቲ ዕምባባ ምስላፍካ ድዩ ዋላ ምስ ቀያሕቲ ዕምባባ ምስ ተሰለፍካ ኢኻ ጀሚርካዮ? እታ ኣብ ቀይሕ ዕምባባ ከረን እኳ ከም ድምጻዊ እየ እደርፍ ነይረ። ካብ ንኣሽቱ ስለ ዝነበርና፣ ከም እቶም ናይቲ ገድሊ ዝነበሩ ዝደርፎ ዝነበሩ፣ ሽዕኡ እታ ድምጺ ድማ እታ ተውህቦ እያ። ተውህቦ ስለ ዝነበረት፣ እቲአን ጀማሂር ኣብቲ የብላና ሒዘናና ከዳ ንዝምረለን። እታ ቀንዲ ሙዚቃ ግን ድሕሪ ኣብ ምዝላቕ ኣብ ሜዳ እየ ዝያዳ እቲ ስልጣነ ዝመጸ ሽዑ እዩ፣ እቲ ምዕባለ ዝመጸ ሽዑ እዩ። እቲ ናይ ሓቂ ሙዚቃ እውን ሽዑኡ በዓል ዓሊ ዓሲና ዝበሃሉ፣ በዓል መምህር ተስፋንኪኤል፣ ብዓቢኡ ድማ ዘማች እስቲፋኖስ ኣብርሃ እውን እሶም እዮም ዝያዳ ንሙዚቃ ኣብ ከምዚ ደረጃታት ንኽንበጽሕ፣ ምዕቡል ሙዚቃ ንኽንፈልጥ፣ ዝያዳ ኣብ ሜዳ ምስ ከድኩ እየ ዝያዳ ተማሂረዮ። ኣብ ሜዳ እውን ዳርጋ ደራፋይ እየ ነይረ ብኡ። እቲ ኣብ ሜዳስ ከም ደራፋይ እዮም ዝፈልጡኒ፣ ኣብ ቀይሕ ዕምባባ ከም ደራፋይ ዝዋሳእ ነይረ። ደሓር ኣብኡ እቲ ሙዚቃ እውን ጎኒ ጎኒ ስለ ንመሃሮ ነበርና፣ ኣብኣታ ሙዚቃ ፈሊጥናያ እኒሄልካ። ሕጂ ድማ ደሓን ዝኾነ ናይ ኣኮስቲክ ተጻዋታይ ኮይነ ኣለኹ እብለኪ። ጽቡቕ። እሞ ሕጂ እንታይ ኢኻ ተስምዓና? ናይ ሜዳ ዲኻ ተስምዓና፣ ናይ ቀያሕቲ ዕምባባ፣ ዋላ ዓንተወይካ ጥዕምቲ ፍቕራዊት ኣስሚዕካና ኔርካ? ሕጂ እውን ሕጂ እንታይ ኢኻ ፍቕራዊት። ኻላስ፣ በቃ ንኺድ። በዓል እንድዩ፣ በዓል ፍቕሪ እዩ። ፍቕሪ ሃገር፣ ፍቕሪ ስድራ፣ ፍቕሪ ባህሊ፣ ፍቕሪ ያታ፣ ከምኡ ስለ ዝድረፍ፣ ሕጂ እውን ፍቕራዊት እየ ዝደርፍ። ኻላስ፣ ጠዋሊ፣ የላ፣ ሰምዕና። የላ፣ ጠዋሊ። ዘይሓሰብካዮ ርከብ ኣባይ መርገም ኮይኑ፣ ይሓይሽ ተበልኩ ከም ጸባ ገንፊሉ። በጃኹም ሕተቱ እንታይ እዩ ሓጢኣተይ፣ በዲለያ ዘይፈልጥ እኳ ብሕልመይ። ክንዲ ዘሕመጉ ክንዲ ዘቃባጠርኩ፣ ኣብ ክንዲ እምነት ድዩ ጥልመት ተገዘምኩ። በጃኹም ሕተቱ እስከ ንገርዎ፣ በደሉ ክፈል መልሲ በልዎ። ተኾይኑ እቲ ናተይ ኣበሳ፣ ከተማርጽ ተደልያ ክኾና መለሳ። ጭራሽ ተቕቢጻ ካብ ወሰነት ክትርሕቅ፣ ኣብ ካልእ ከይደርኩ ወላ ተሓኒኻ ኣብ ነብሰይ ዘይትብለኒ፣ እቲ ቁንቁኙ ኣበይ ከይጠፋኒ፣ ካብ ሓሊፎሞ መን ክነግረኒ፣ ናኳ ሰውራ እኳ። ምሕንቃቐይ ተኾይኑ እቲ ናተይ ኣበሳ፣ ከተማርጽ ተደልያ ክኾና መለሳ። ጭራሽ ተቕቢጻ ካብ ወሰነት ክትርሕቅ፣ ኣብ ካልእ ከይደርኩ ጭራሽ ተቕቢጻ ካብ ወሰነት ክትርሕቅ፣ ኣብ ካልእ ከይደርኩ ጭራሽ ተቕቢጻ ካብ ወሰነት ክትርሕቅ፣ ኣብ ካልእ ከይደርኩ። ላላላላይ፣ ላላላላይ፣ ላላላላይ። ኣራይ፣ ብጣዕሚ ጥዕምቲ ደርፊ፣ ወዲ ሊላይ። ከምቲ ዝበልካዮ፣ ድሕርቲ ናብ ሜዳ ምውጻእካ ወይ ድማ ምስ ቀያሕቲ ዕምበባ ምስላፍካ እቲ ናይ ሙዚቃ መሳርሒ ክእለት፣ ከምኡ ድማ ነቲ ዝነበረካ ናይ ድምጺ ብቕዓት እውን ኣብኡ ክተማዕብሎ ክኢልካ እሞ፣ ብድሕሪኡ ዝነበረ ጉዕዞኸ፣ ብድሕሪ ናጽነትከ ከመይ ቀጺልካ? ብድሕሪ ናጽነት ንግዜኡ ኣቋሪጸ እየ ነይረ። ምኽንያቱ እቲ ናይ ኣባል ናይ ሓለዋ ሰውራ ስለ ዝነበርኩ፣ ሕጂ እቲ ስራሕ ምስ ምምጻእ ናጽነት ጻዕቂ ስራሕ ስለ ዝነበረ ኣብ ፖሊስ እየ ተመዲበ። ካብኡ ግን ሓደ ዕድል ረኺበ ምስ ማሕበር ሓበን ባንድ ስንኩላን ሽዑ ዝያዳ ተተባቢዐ ምስ ሓበን ባንድ ምስኦም ኣብዚ ኢትዮጵያ ዑደት ገይረ፣ ብዓቢኡ ድማ ናይ 8 ወርሒ ንደገ በዓል ኢሮጳ፣ ኣሜሪካ፣ በዓል ካናዳ ዑደት ምስ ገበርኩ ዝያዳ ሽዕኡ እቲ ሞያ ይበዓሎ ዝብል ኒሕ ሒዝኒ። ካብኡ ምስ ተመለስና ኣብ እዚ ምዕራብ ድማ እቲ ባህሊ ቀጺለዮ። ኣብ እዚ ምዕራብ ኮይነ ድማ እዚኣ ናይ ኣኮስቲክ ኣልቡም ሰሪሐ። ስለዚ ድሕሪ ናጽነት ኣብ መንጎ ኣቋሪጸዮ፣ ብድሕሪኡ ግን ናንስቶፕ ክሳብ ሕጂ ኣብቲ ኣብ ሙዚቃ ኣለኹ። ዝኸበርኩም ተዓዘብትና፣ ከምዚ ኣቐዲምና ዝበልናዮ መደብና ብምኽንያት በዓል ፋሲካ ቀጻሊ እዩ ዘሎ። ሕጂ እውን ምስ ወዲ ሊላይ ኢና ክንቅጽል። ወኣነስ ኣብዚኣ ስርኢቶ ኣላትኒ ወዲ ሊላይ ቁሩብሲ፣ ኣብዘን ክልተ ደስማዕካና ዜማሲ፣ ንዓናስ ኣይነኣድካናን። ሕጂሲ ከመይ ደኣ እዩ እዚ ደኣኒ? ነቒፍካ ነቒፍካ ወዲእካና። ናይ ገጣማይ ጉዳይ እዩ። ገጣማይ ይህበኒ፣ ኣነ ድማ ይደርፍ። ይደርፍ እምበር። እቲ ነቲ ገጣማይ ዝገጠሞ ንዕኡ ይኽን ብዛዕባ ጸሪፍካዮ እንዶ ኣየመጎስካዮን ትብሎ። እወ። ኣነ ህበኒ ግጥሚ፣ ኣነ ዜማ የውጽእ፣ ይደርፍ። ንሕና ግን ኣብዚኣ ምሳኻ ስለ ዘለና፣ በቃ ኣስተማሲሉሲ ወዲእና ክንብል ጸኒሕና እሞ። እወ፣ ሕጂ ግን ንዓኽን ተመጉስ ብትግረ ሕጂ እስከ፣ ሃየ እስከ መጉሰና እስከ። እወ፣ ሕጂ ሓንቲ ጥዕም እወ። ትስምዓና። ሽበቢኒ ስራይ ጎረብ ትብል እንድያ። ጠዋሊ። በቃ እሳ እውን ደድሕረይ ሰዓብኒ ማለት እዩ። እወ፣ ጽቡቕ። እወ። ተሓይሽ። ኣይተኽፍእን እያ። ሃየ፣ ጠዋሊ። ሽበቢኒ ስራይ ጎሮብ ሰንደል እንቲ ወጼና ጎሮብ። ሽበቢኒ ስራይ ጎሮብ ሰንደል እንቲ ወጼና ጎሮብ። ስራይ ጎሮብ። ቤዲን አነ እምበልኪ ምን ብዬ። አነ ጀላኪ፣ አነ ጀላኪ፣ አነ ጀላኪ፣ ጀልም ህሌት እንድዕዬ። ሽቤቢኒ ስራይ ጎሮብ ሰንደል እንቲ ወጼና ጎሮብ። ሽቤቢኒ ስራይ ጎሮብ ሰንደል እንቲ ወጼና ጎሮብ። ስራይ ጎሮብ ሽቤቢኒ አነ እምበልኪ ምን ብዬ። አነ ጀላኪ፣ አነ ጀላኪ፣ አነ ጀላኪ፣ ጀልም ህሌት። ምን ሽበትኪ ተሐረምኩ ወስተናትን ወሰንደል። ሰርቤባኮ ሐጋይን ሻምኪ አባ መትቀደር። በኔጋኮ ምን አዳም ከደን ባሕትኮ ወደንጌር። ሰንደል ግሮባ እንደ ሳሎባ ሚ ቱ ገብእ ሰበባ። አልሜትኪኒ ሸባቢ ለቀደም ከለም ተባቢ። አልሜትኪኒ መጋዚ ምስል ሰሓቅ ወድግ። ወዮሚቱ ወኖሪት ምገመኪት ሐሪት። ወላህ ወኖሪት አነ እምበሌኪ ኦሮይ ሐዜ መታሊት። ሽቤቢኒ ስራይ ጎሮብ ሰንደል እንቲ ወጼና ጎሮብ። ሽቤቢኒ ስራይ ጎሮብ ሰንደል እንቲ ወጼና ጎሮብ። ስራይ ጎሮብ ሽቤቢኒ አነ እምበልኪ ምን ብዬ። አነ ጀላኪ፣ አነ ጀላኪ፣ አነ ጀላኪ፣ ጀልም ህሌት እንድዕዬ። ምን ሽቤትኪ ተሐረምኮ ወስተናትን ወሰንደል። ሰርቤባኮ ሐጋይን ሻምኪ አባ መትቀደር። በኔጋኮ ምን አዳም ከደን ባሕትኮ ወደንጌር። ሰንደል ግሮባ እንደ ሳሎባ ሚ ቱ ገብእ ሰበባ። አልሜትኪኒ መጋዚ ምስል ሰሓቅ ወድግም። አልሜትኪኒ መጋዚ ምስል ሰሓቅ ወድግም። ወዮሚቱ ወኖሪት ምገመኪ እትሐሪት። ወላህ ወኖሪት አነ እምበሌኪ ኦሮይ ሐዜ መታሊት። ወላህ ወኖሪት አነ እምበሌኪ ኦሮይ ሐዜ መታሊት። ወላህ ወኖሪት አነ እምበሌኪ ኦሮይ ሐዜ መታሊት። ተሓይሽ እባ ወዲ ሊላይ። ሕጂ ምሽ ምልስ ኢላ ልባ። እዚኣ ደኣ ምልስ ኢላ ልበይ፣ እወ። ከምኡ ኢና ንገብር። ከምዚ ተኾነ እምበር፣ ኩሉ ግዜ ክትወቕሰና ደኣ? እወ፣ እወ፣ ሓደ ሓደ ግዜ ምሙጋት ብዘይ ብኣኽንከ ኣይከውንን። ዘየሎ? ጽቡቕ ኣለኻ፣ እወ፣ ጽቡቕ ዘየሎ። ኣለኻ። በቃ፣ እዚኣ ጥራይ ሓዛ። ኦኬ፣ እሳስ ክሕዛ እየ። ሓራይ ወዲ ሊላይ፣ ኣነ ብወገነይ እንቋዕ ናብ በዓል ፋሲካ ኣብቅዓካ ምስ ስድራኻ፣ ኢንሻላህ። ምስ ኩሎም ፈተውትኻ። የስ። ኣብ መወዳእታ ሳምሪ ናይ መወዳእታ ሕቶ ኣላታ እሞ ብኣኻ ንዓጹ። ሕራይ። ሓራይ፣ ወዲ ሊላይ፣ ምስቲ ናትካ ዘሎ እቲ ተመክሮ ወይ ድማ እቲ ንውሓት ግዜ ስፍሕ ዝበለ ግዜ እውን የድሊ ነይሩ። ግን ምስቲ ዘለና ዝተፈላለዩ ትሕዝቶ መደባትና ንኹሉ ከኣ ክንበጽሖ ስለ ዘለና ንሎሚ ኣብዚ ኢና ክንዛዝም ማለት እዩ። ኣብ ዝመጽእ ግን ብኻልእ ኣጋጣሚ ክንራኸብ ተስፋ ይገብር። ቅድሚ ምዝዛምና ግን ሓንቲ ንዓኻ ከኣ ምእንታን ቃል እቲና ከም ብሓድሽ ካልኣይ ግዜ ምእንታን መራኸቢት ክትኾነና ናይ መጻኢ መደባትካ ከ እንታይ ዝመስል ኣብዚ ሙዚቃ? ኩሉ ግዜ ሓደ እዋንሲ ኣብ ኑማ ገይረ ነይረ ኢንተርቪው። መዓት ፕሮሚስ እየ ኣትየ። ግን ዕዳጋ ከም ዝጸናሓካ እዩ። ሕጂ እውን እቲ ደርፍታት ኩሉ ውጹእ እዩ ምስ ግጥሙ። ሕጂ ነዚአን ኢንሻላህ ክመልአንሲ ኣይ ሆፕ፣ መቸም ኣሎ እስኻ ብትሓስቦ ጥራሕ ኣይኮነን። ሙድ እቲ ውዱዕ ነገራት እውን ዕይደካ ስለ ዝኾነ፣ ከም መደብ ግን ኢንሻላህ እዚአን ወፂአን ዘለዋ ደርፍታተይ ክመልአን እሞ፣ እወ፣ እቲ ኣኮስቲክ ድማ ልሙድ ኣይኮነን ኣብ ኤርትራ ነይሩ ጠፊኡ። ሕጂ ነበራብሮ ስለ ዘለና፣ እንሻላህ እሳ ይብል ከም መብጽዓ ግን ኖ 100%። ደሓን ጸገም የለን። እቲ ነገር ተተረኺባ እቲ ዓቢ ምሕላም እንድዩ፣ ዓቢ ተሓሊምካ ክትበጽሖ ስለ ዝኾንካ። ስለዚ ኣነ እውን በዚኣን ዝበልካየን ዳግማይ ክንራኸብ ተስፋ ይገብር። ደጊምና ርሑስ በዓል ትንሳኤ ንዓኻን ንኹሎም ስድራ ቤትካን ክኾነልካ ይምነ። የቐንየልና። የቐንየልና። ንስኹም ድማ ግዜ ሂብክን ከምዚ መደብ ከተዳልዋ፣ ኣነ እውን ንደቅኽንን ምስ ስድራ ቤትክንን ርሑስ ፋሲጋ ይግበረልና። እንሻላህ ጽቡቕ ዘበን ይምጽኣና። ዝኸበርኩም ተኸታተልትና፣ ትሕዝቶታትና ጌና ቀጻሊ እዩ ዘሎ። ደጊምና ርሑስ በዓል ትንሳኤ እናበልና፣ ሕጂ ድማ ናብቲ ዝቕጽል ትሕዝቶ መደብና ክነስግረኩም። ሰናይ ዘበኔ፣ ሰናይ ዘበኔ፣ ዋና ክመኔ። እዛ ስገመይ፣ ወይዛ ስገመይ፣ ረዳኢተ። مشاهدينا الكرام، حلقتنا الخاصة بمناسبة عيد الفصح المبارك متواصلة. نتمنى أن يكون قد أعجبكم ما قدمناه لكم سابقا في حلقتنا الخاصة بمناسبة عيد الفصح المجيد، ونقول كل عام وأنتم بخير مرة أخرى وأخرى. نواصل حديثنا مع الفنان صالح عثمان ወድ ከበር። ወድ ከበር፣ ብጣዕሚ ጥዕምቲ ደርፊ ሰሚዕና ቅድም ኣቢልና ብቋንቋ ትግረ እሞ፣ ቅድሚ ናብዛ ትስዕብ ዘላ ዜማ ቅድሚ ምስማዕና፣ ስነ ጥበብ መዓስ ኢኻ ጀሚርካዮ? ክንደይ ዝኸውን ግዜ ሰሪሕካሉ ኣለኻ? ናይ ስነ ጥበብ ኣብ 98 ጀሚረ። ኣብታ ግዜ ክተት ዝነበረ ዝኸተትናሉ እዋን ማለት እዩ። ብኡ ኣብዚ ናይ ሰራዊት ጀሚረ፣ ብኡ ገይረ ኸዓ ክሳብ ሕጂ እናተበታተኸ ይመጽእ። ግን ሕጂ ብዓብዩ ኣብታ ጎስጓስ ባይታ ስለ ዝረኸብኩ፣ ሕጂ ኣበጊሰዮ ኣለኹ። ካብ ዓሚ ተሳታፍነት ከኣ ኣብታ ናይ ዞባ ዓንሰባ ሃገራዊት ደርፊ ክስታይ ኣቢለ ማለት ሓሊፈ ማለት እዩ። ብኡ ገይረ ሎሚ ዓመት እውን ተዳልየ ኣለኹ። እንሻላህ ጽቡቕ ዕድል ንምነየልካ። ዓንቶይ ጥዕምቲ ደርፊ ሰሚዕና ኣለና እሞ፣ ሕጂ እንታይ ኢኻ ቀሪብካልና ዘለኻ? ያላ እስከ ኣስምዓና። መርሓባ። ወትዛጎን፣ ዮም ትስሐቅ ወትዛጎን፣ ለወለት ሰብ ትዛጎን፣ ወትስሐቅ ወትዛጎን፣ ወሸሊል ረይመቶ፣ ወሐናን ብርተማቶ፣ ዮም ሸሊል ረይመና፣ ወሐናን ብርተማቶ፣ ወለት ተፍዐ ወተአቶላሌ፣ ወለት ብሩር ባዶ፣ አሰመለ ላሌ፣ ላሌ፣ ሎይ ወላዶ አሰመለ። ሻነት መንበ ግማ፣ ዮም ረቢ ናሰግማ፣ ወሻለት መንበ ግማ፣ ወምንቱ ለነቅማ፣ ወወረሕ ክምሰልማ፣ ወረቢ ይሰልማ፣ ወወረሕ ክምሰልማ፣ ወረቢ ይሰልማ። አድሓ ለልርያ ወላሌ ላሊ ልትሐለማ፣ አሰመለ ላሌ ላሌ ሎይ ወላሎ፣ አሰመለ ላሎይ ወላሎ፣ ላሎይ ወላሎ፣ ላሎይ ወላሎ፣ ላሎይ ወላሎ። ሮረች ግርም ተወየው ልብ ምስለ ገበ። ወለት ዐድ ግርም ቤተ ወና ልብ ምስለ ጌሰ። እላ ጉምቦ ግርም ቤተ ወና ልብ ምስለ ጌሰ። ክቡራት ተኸታተልትና፣ ትሕዝቶታትና ጌና ቀጻሊ እዩ ዘሎ። ብምኽንያት እዚ ክብር በዓል ትንሳኤ ዝተዳለወ ፍሉይ ትሕዝቶ መደብ ኢና እናበኹም እነብል ዘለና። እሞ ስዒድ፣ ብኣኻ ኢና ክንጅምር። ከምቲ ክንገልጾ ዝጸናሕና ብዛዕባ ማሰ ብኸመይ ኣገባብ ይበሃል ክገልጸና ነይሩ። ከምኡ ድማ ብቋንቋ ትግርኛ ማሰ ክብል ጸኒሑ ኣብርሃሞ። ንስኻ ኸ ከምቲ ኣብ መእተዊ እውን ዝሓበርካና፣ ማሰኛ ኣይኮንካን ተባሂሉ ዝተባህለ ኢሎም ዝበሃሉ መንእሰያት ሓደ ኢኻ እሞ፣ እስከ ብቋንቋ ሳሆ ማሰ ክተስምዓና። ሕራይ፣ ማሰ እኳ ብቋንቋ ሳሆ ልሙድ ኣይኮነን። ማሰ ኸኣ ማሴኔ ኢና ንብሎ፣ መልቀስ ከኣ ኢኒንዮ ንብሎ ማለት እዩ። ብዝያዳ ብጽሑፍ እኳ ተገሊጹ ኣሎ፣ ብዝያዳ ኣብዚ ቀረባ ግዜ ንርእዮ ንኸውን። ቀደም ኣቦታትና ማለት ኣብ ኲናት ረብሮብያ ኣብዚ ከባቢ ፈሮ ኲናት ምስ ተገብረ፣ ኣማ ላማሕዮ ጓዓስኬ ሞሳዑሬ ኣደሽ ቲሲደን ገዳ ክልተ ኣሕዋት ምስ ተሰውኡ፣ ማለት ብጅግንነት ምስ ተሰውኡ፣ ኢብራሂም ደረንካ ቴን ኣጊርና። ኢብራሂም ደረንካ ዝበሃል ኣልቂስሎም። ይጋዓስኬ ሞሳዑሬ፣ ጋዓስ ባሮዴ ምዑሬ፣ ኣዱሓ ማህራቢህ ኡሬ፣ ጃርዳህ ልቡክ የቡርቡሬ፣ ቴን ዓሶላ ማልከት ቡሬ፣ ቴን ዓሶላ ሳይንዱዴ፣ ሓሪ ኣዱንያ ቡሬ ኢልዎም። እዚ ማለት ይጋዓስኬ ሞሳዑሬ ማለት ኣቦታትና ኢኹም ጋዓስን ሞሳዑረን፣ ጋዓስኬ ሞሳዑሬ፣ ለማ ጋዓስኬ፣ ይጋዓስኬ ሞሳዑረ ማለት ኣሕዋትና ኢኹም፣ ኣቦታትና ኢኹም፣ ጋዓስን ሞሳዑረን ብጅግንነት ከምዚ ኢልኩም ተሰዊእኩም፣ ንኣናብስ ከኣ ብሴፍ ጌርኩም ትቑርድዱ እናበሉ እዮም ነቲ ጅግንነት ናቶም ይገልጾ ነይሩ። ካብዚ ጓሎም ከኣ ኣማይን በሊህ ፋጥማ፣ ኣቡ ብሂበራ ጓሎም ጓል ሞሳዑሬን ጋዓስን ከኣ ኣቦታታ ምስ ተሰውኡ ብጣዕሚ ተሰሚዕዋ። ከምዚ ኣብ ውሽጣ ጌራቶ። ሕጂ ዕርቂ ክግበር ተባሂሉ ካብኦም ወከልቲ ሓሙሽተ ሰባት ከይዶም ናብቲ ዕርቂ ኣብ ላዕሊ ገረብ ኮይኖም፣ ኣብ ላዕሊ ገረብ ኮይና እታ ፋጡማ ኩሉ እቲ ዝበሃል ዝነበረ ሰሚዓቶ። በቃ ካብ ውሽጣ ከኣ ሲፖር ፓህቴ ኮና ዋካሪ፣ ካፈ ያለ ያቡብ ሂወሪ፣ ያቡብ ታብለ ራክቢ ሓረደ፣ ማንጉ ደራዕ ልዮ ጋርባደ፣ ኢኒንዮ ኢኒ ጋራደ፣ ካላኤ ኣታና ሰራደ። ሓሙሽተ ወኻሩ መጺኦም ናይ ኣቦታትና ታሪኽ ክጽይቑ፣ ከቢድ ቅርሕንቲ ኣለና ኣብ ውሽጠይ። ናይ ኣቦታትና ታሪኽ ሎሚ ጠፊኡ። ሎሚ ከልቅሰሎም እዩ ዝግበአኒ። ናይ ኣቦታተይ ታሪኽ ጠፊኡ ኢላስ ከምዚ ኣልቂሳትሎም ኢኒንዮ። ሕጂ ከም መልቀስ ከም ልሙድ እዩ ነይሩ። ጅግንነት ኣብቲ ኲናት ዝግበር ዝነበረ ብኸምዚ ገይሮም ይገልጽዎ ከም ዝነበሩ እዩ እቲ ኣፈ ታሪኽ ዝሕብረና። ኣብኡ ከለኻ ስዒድ፣ ኣብ ብሄረ ሳሆ እውን ዝግበር ናይ ወግዒ ኣሎ፣ ወግዕን ክብርታትን ኣሎ ኣብ ብሄረ ሳሆ ዝግበር፣ ብፍላይ ድማ ኣብ መርዓን ኣብ ሕጹኖትን። ኣብቲ ከባቢኹም እስከ ዝግበር ብዛዕባ መርዓን ሕጹኖትን ዝግበር ወግዒ ንእሽተይ ክትዕልለና። ሕራይ፣ ኣብቲ ባህሊ እንድሕር መጺና፣ ብፍላይ ከኣ ኣብቲ ናይ ብሄረ ሳሆ፣ መንእሰይ ዓቕሚ ኣዳም ምስ በጽሐ፣ ከምዚ በዚ ላጽይዎ ታሌላ ዝበሃል ታሌላ ጌርካ ላጺኻ ዓቕሚ ኣዳም በጺሕ ኢልካ፣ ዓዙማ ትገብረሉ፣ መደብ ይገብሩሉ። ብድሕሪኡ ወዲ ዓቕሚ ኣዳም ምስ በጽሐ ስድራ ቤት ከምቲ ኩልና እንፈልጦ ማለት መርዓ ክገብሩ ኣብ ዝዳለውሉ እዋን ምስኡ ተረዳዲኦም በሉ ወድና ዓቕሚ ኣዳም በጺሑ ኣሎ እሞ ክነመርዕዎ ይበሃል። ጓል እከለላ ተባሂሉ በቲ ወገን ክልተ ስድራ ምስ ተፈልጠ ጓል ክሓቱ ንእንዳ ጓል ይኸዱ። ኣብ እንዳ ጓል ምስ ከዱ፣ እቲ ባህሊ ከምቲ ባህሊ መሰረት ኣብ ብሄረ ሳሆ ጓልና ክንሓትት ኣይኮነን፣ ሓወቦታታ ክንሓትት ይበሃሉ። ሓወቦታት ኣቦታታ፣ ኣኮታታ ኣብ ዝተረኽብሉ ኸኣ እቲ ናይ ጓልኩም ሃቡና ሕቶ ይኸይድ። ጓልኩም ሃቡና ምስ ተባህለ ኸኣ በሉ ጓልና ክንህብ እንድሕር ኮይና ምስ ሓወቦታታ ተዘራሪብና ክንነግረኩም ኢና ተባሂሉ መዓልቲ ይቑጸር። መዓልቲ ምስ ተቖጽረ፣ ከምቲ ልሙድ ባህሊ መሰረት ከኣ፣ እቶም እንዳ ጓል ኣብ እንዳ ጓል ይጸንሑ፣ እንዳ ወዲ ከኣ ሓወቦታቶም ኣኮታቶም ሒዞም ከኣ ናብ እንዳ ጓል ማለት ሕጸ ክገብሩ ይኸዱ። ሕጸ ከኣ ብቋንቋ ሳሆ ልሾ ንብሎ ማለት እዩ። ልሾ ይግበር። ኣብዚ ወርቂ፣ ጫማ፣ ክዳን፣ ገለ ዝኣምሰለ፣ ነቲ ናይ ባህሊ መሰረት ሒዞም ከኣ ናብቲ እንዳ ጓል ይኸዱ። እንዳ ጓል ተኻይዱ፣ ንመርዓ ይቑጸር። ከም ስምምዕካ ሕጂ ሕጸን ዓቕድን ክትገብር ትኽእል ኢኻ። ሕጸን ተጌርካ ንመርዓ ኢኻ ትዳሎ። መርዓ ተቖጺሩ፣ መዓልቲ ጽምብል ናይ መርዓ እዩ ምስ ተቖጽረ፣ ሰላም ዓለይኩም ነቤ፣ ሰላም ዓለይኩም ነቤ እንዳበሉ ዓበይቲ ሰላዋት እንዳገበሩ እዮም ናብ እንዳ ወዲ ዝኸዱ። ክኸዱ ከለዉ ሕጂ ካብ እንዳ ወዲ፣ ሲምቢል ዳግሓ ንብሎ ብሳሆ ጽምብል ናይ ገዓት ማለት እዩ። ኣዴታት ገዓት ግዒተን፣ እቲ ዝቕረብ ቀሪበን ንመርዓውቲ የፋንውኦም። ከፋንውኦም ከለዋ ሲምቢል ሲምቢል ሓንካሪ ማብሎ ጋዛህ ካህ መርዓዊ ኮይና ኪታብሎ እናበላ የፋንዎም። እዚ ኸኣ፣ ውፈር እሞ ውፈር ብሰላም ተመለስ እንዳበሉ፣ ሆ እንዳበሉ እቶም መንእሰያት ሒዞም ከዱ። ዓበይቲ ሰላዋት ማለት ሰላም ዓለይኩም ነቢ፣ ሰላም ዓለይኩም ነቢ፣ ያ ሓቢቢ እንዳበሉ እሶም ኣቐዲሞም ከዱ። ኣዕሩኽቲ መርዓውቲ ኸኣ ዓራካ ማለት እዮም፣ ኣዕሩኽቲ እዮም ዝበሃሉ። ኣብ መንጎ ዓጂቦሞ ሲምቢላ ሞሌ፣ ሲምቢላ ሞሌ፣ ይዋረርኬ ሲምቢላ ሞሌ፣ ዒብና ዓስካሬ ሲምቢላ ሞሌ እንዳበሉ፣ ሆ እንዳበሉ እንዳተጻወቱ ከዱ። ኣብቲ እንዳ ጓል ምስ በጽሑ፣ ከምቲ ባህሊ መሰረት እንዳ ጓል ኣብ ገዝኦም ተዳልዮም ኢሎም ይጸንሑ። ብኣደ መርዓት ሕሩጭ ንሱ ተለዊሱ ሓበዛ ይበሃል። ቅጫ ወይ ከኣ ኣብ ከከባቢኡ፣ ኣብ ገሊኡ ከኣ ብብርኩታ ካቲም እዚኣ ናይ መርዓዊ ኣብኣ ገይራ ኣደ መርዓት እያ ተዳልዎ። እዚኣ ሂቦም ሕምባሻ ገይሮም እታ ካቲም ኣብኣ ገይሮም ናብቶም እንዳ መርዓውቲ ሂብዎም። እንዳ መርዓውቲ ኣብ ከምዚ ቦታ ኮፍ ኢሎም፣ እቶም ዓበይቲ ኸኣ ኣብ ኣፍ ደገ ገዛ ይኾኑ። ሕጂ ከከምቲ ከባቢኻ ይፈላለ እዩ። ኣብ ገለ ከባቢታት መዓር ገይሮም በጽቢጾም ይህብዎም እዮም። ከምዚ ብርዚ ዓይነት እዩ። ኣብ ገለ ከባቢታት ከኣ ኣባዕኸ ገይሮም ይቕበልዎም። ኮፍ ይብሉ። መርዓውቲ እታ ዝተቐበለቶም ሕምባሻ ደልዮም ክረኽብዋ ክኽእሉ ኣለዎም። ነታ ሕምባሻ ኣብቲ ቅጫ እያ ትርከብ። ንሳ እንድሕር ዘይረኺብካያ፣ ጸርፊ ኣለዎ፣ ናቱ ወግዒ ኣለዎ። እቲ ቅጫ ኸኣ ትፈታፍታ ኢኻ። ምኽንያቱ ኣብቲ ቅጫ ኣብቲ ማእከል ዘላ ንዓ ተፍትፊታ፣ እታ ካቲም ምስ ወጸት ናብ ኢድ መርዓዊ ትግበር። እታ ቅጫ ኸኣ እቶም ዓራካ ማለት ኣዕሩኽቲ ርእሲ ካብቲ እንዳ ጓል ሒዞማ ዝመጹ ንዑ የረክቦ፣ እሶም ከኣ ንኣደ መርዓት ትወሃብ። ኣደ መርዓት ከኣ ነቲ ቅጫ ነተን ዓበይቲ ፈትፊታ ከኣ ንኹለን ዓበይቲ ትበን። ይዘራረቡ። እቲ ዘምጽዎ ነገር ከኣ ኩሉ ነገር ተረዳዲኦም ኩሉ ይበሃሃሉ። ኣብ ከምዚ ከኣ፣ ሒዝኩሞ ዝመጸኹም ትሕዝቶ እንታይ እዩ? ሲንሊ መሪገያ፣ ኮህሚገያ፣ ኣርሒባ፣ ባስካ ጀባ ይብልዎም። ብልዑ ስተዩ፣ ሰሓቁ ተጻወቱ፣ ተጻዊቶም፣ በቲ ባህሊ መሰረት ከኣ ነናቶም ወግዒ ስለ ዘሎ ከከባቢኻ ሕጂ ይፈላለዩ። ኣብ ገለ ከባቢ ካልእ ኣሎ፣ ኣብ ገለ ከምቲ ባህሊ ናይ ሳሆ ግን፣ እዚ ወግዒ ገይሮም፣ ነቲ ናይ ሕጸን ዓቕድን ክገብሩ፣ ወኪል ንሕዋ ይብሉ። ወኪልኩም ሃቡና ይበሃል። ወኪል ናይ ክልቲኦም ከኣ መጹ ኮፍ ይብሉ። እቲ ሒዞሞ ዝመጹ ትሕዝቶ ናይ እንዳ ጓል የምጽዎ። ኢናት ሓቄ ዝበሃል ኣሎ፣ ናይ ኣደ ዝወሃብ። ነቲ ናይ ኣደ ኸኣ ንበይና ዝወሃብ እዩ፣ ከም ገንዘብ እዩ፣ ከከም ዓቕምኻ ማለት እዩ። ነደ መርዓት ዝወሃብ እዩ፣ ንሱ ወሃብ። ከምኡ እውን ንፍቕሪ ዝገልጽ ኣሎ፣ ንኣሞታት፣ ሓትነታት፣ ከም መስበሓት መሳሊ፣ ስገረት፣ ሸሓኒ፣ ነቲ ቤተሰብ ትህብ። ሕጂ እዚ ምስ ተዋሃቡ፣ ወዲእኩም ዶ፣ ወዲእና ዶ ይበሃሉ። ቅድሚ ምውድኦም፣ እንዳ ጓል ወኪልኩም ሃቡን ተባሂሉ እቲ ትሕዝቶ ይህብዎም። ሂቦም፣ ሓየተን ይብሉ እንዳ ጓል። እዚ ኸኣ ጸጊብና ማለት እዩ። ሓየት ተመራ፣ እንዳ ጸገብኩም ንበሩ ይብልዎም እንዳ ወዳት። ካብዚ ሕጂ እቲ ፍቕሪ ዝጅምር ናይ እንዳ ጓል እንዳ ወድን፣ እንዳ ጸገብኩም ንበሩ። ዓቕዲ እንተተገይሩ ጽቡቕ፣ በቲ ዓቕዲ መሰረት ተራዳዲኦም መርዓውቲ፣ ዓበይቲ ሰብኡት ዱዓ ይገብሩ። ዱዓ ገይሮም ሰላዋት እንዳገበሩ ካብቲ ገዛ ይወጹ። ሕጂ ኣብ ብሄረ ሳሆ መርዓትካ ሒዝካ ክትከይድ ከለኻ፣ መርዓት ሓዋ ወይ ከኣ ሓወባኣ ወይ ከኣ ኣኮኣ እዩ ሒዝዋ ዝወጽእ ካብቲ ገዛ። መርዓዊ ነታ መርዓት ኣይርእያን እዩ። ሕጂ እዚ ኣይርእያን እዩ። ንሶም ጋንዴሞ፣ ኣካህ ጋንዳን ጋይኔ፣ ጋንዴሞ፣ ኣካህ ጋንዳን ጋይኔ እንዳበሉ እዮም እቶም መርዓውቲ መርዓቶም ሒዞም ዝኸዱ። ዝደለናያ ረኺብና ኣለና፣ መርዓትና ሒዝና ኣለና እንዳበሉ ከበሮ እንዳሃረሙ፣ ከበሮ ከ ጀርጀል ኣቱክየዴን። እዚ ከበሮን ጀርደልን እንዳሃረሙ እንዳደበሉ እንዳንከሽከሹ መርዓቶም ሒዞም ይኸዱ። ብኸምዚ ናብ እንዳ ጓል ይኸዱ። ሕጂ ኣዴታት ነታ ጓል እንታይ ይብልኣ? በራኮ ሃቤ ላማ ባሌቶ፣ ቲያ ዋይታዶ፣ ቲያ ኮሊቶ። በራኮ ሃቤ ላማ ባሌቶ፣ ቲያ ዋይታዴ፣ ቲያ ደሊቶ። እዚ ማለት ከኣ፣ ዕድለኛኺ ክልተ ኣቦታትኪ፣ እቲ ሓደ ተሞተ፣ እቲ ሓደ ኣለኪ። እቲ ሓደ ሓወቦኣ ክኸውን ከሎ፣ እቲ ሓደ ከኣ ኣኮኣ እዩ። እናተጻወታ ከከምቲ ባህሊ መርዓት የፋንዋ። ኪድለይ፣ ኪድለይ፣ ዓዲ ኳና፣ ኪድዮም፣ ኪድዮም፣ ዓዲ ኳና ኪድዮም፣ ፍሽኽ እናበልኪ ልቦም ተዓዘብዮም ዝበሃል ከምዚ ኣበሃል ኣሎ። ንመርዓት እንዳፋነዉ ተሓቢኣ ኣብ ፈረስ ወይ ከኣ ኣብ በቕሊ ገይሮም ሒዞማ እዮም ዝኸዱ። መርዓውቲ ከኣ ተጻዊቶም ከኣ ናብ እንዳ ወዲ ይኸዱ ማለት እዩ። ጽቡቕ፣ ስዒድ ሳልሕ። ኣብርሃም፣ ናባኻ እየ። ከምቲ ኣብ መእተዊ እንገልጾ ዝነበርና ማለት እዩ፣ ብዛዕባ ናይ ማሰ መልቀስ ኢና ገሊጽና። ብኸመይ ጀሚሩ፣ ንምንታይ ንምግላጽ ኢና ከምኡ ኢና ንብል ኔርና ማለት እዩ። እሱ ኸኣ ጽቡቕ መግለጺ ጌርኩም ኔርኩም ኣቐድም ኣቢልኩም። ሕጂ ኸ እዚ ኣገዳስነት ናይ ማልቀስ፣ ናይ ማሰ መልቀስ ወዮ ንምንታይ ኣብቲ ሕብረተሰብሲ እቲ ኣገዳስነቱስ እንታይ ዝመስል? እወ፣ ወየ ወይ መልቀስ ወይ ከኣ ማሰ ዓቢ መልእኽቲ እዩ ዘለዎ። ኣቦታትና ብኸምኡ ገይሮም መልእኽቲ ዘመሓላልፉ ነይሮም። ኣብ ጅግንነት ይኹን፣ ኣብ ሓጎስ ይኹን፣ ኣብ ሓዘን ይኹን፣ በዚኦም መልእኽቲ ዘመሓላልፉ ነይሮም። እዚ ኸኣ ውርሻ ናይ ኣቦታትና እዩ። ከይተምሃሩስ ከይጸሓፉ ሽዑ ንሽዑ ግብረ መልሲ ዝህብሉ ዝነበሩ እዮም። ሕጂ ኸኣ ቁሩብ ንዕኦም ንመስል ዶ ኢልና ኢና ንሕና ንኽንመስል ከኣ ንከራኸር ኣለና ማለት እዩ። ኣምላኽ ከኣ ከምስለና እዩ ደሓን። እንታይ እዩ ዝበሃል? ጥበብሲ ሰብ ኣይኮነን ዝበካ፣ ፈጣሪ እዩ ዝበካ። ሕጂ ኸኣ ንሕና ኸኣ ንዓኣቶም ክንመስል ክንጽዕር ኢና። ስዒድ ከኣ ብኣጋጣሚ ረኺበዮ ኣለኹ ከኣ ጽቡቕ። ናይ ሳሆ ኸኣ ኣይግባኣናን እንድዩ ኢሉ ከም ዝግብኦም ክንገብሮ ኢና፣ ደሓን ከነርዕሞ ኢና ማለት እዩ። ሕጂ ካብዚ እዩ እቲ መልእኽቲ። ጽቡቕ፣ ከምዚ ዝበልካዮ ኣብርሃም፣ ናይ ኣቦታትና ዝነበረ ኣባኹም ኣብ መንእሰያት ከኣ ንምዕቃቡ፣ ካባኹም ከኣ ነቶም ብድሕሪት ዝመጹ ወለዶ ንምዕቃብ እዩ ዝስራሕ ዘሎ ወይ ድማ ተካይድዎ ዘለኹም ጻዕሪ እሞ፣ ናስከ ናብ ውልቅኻ ክመጽእ፣ ኣብርሃም፣ እዚ ዓንቶይ ትገልጾ ዝነበርካ ወይ ድማ ዓንቶይ እትብሎ ዝነበርካ ናይ ማሰ ኣበሃህላታት ብትምህርቲ ዲኻ ተማሂርካ ወሲድካዮ ካብ ቅድሜኻ ዝነበሩ፣ ዋላሲ ካብ ከባቢኻ እናሰማዕካ ኢኻ ማዕቢልካዮ? እወ፣ ሕጂ ኣነ ሓቂ ክዛረብ እንድሕር ኮይነ፣ እቲ ቀዳማይ ተውህቦ እዩ። እቲ ካልኣይ ከኣ ዝገበረልካ ወይ ንገረሉ ወይ ግበረሉ ዝበሃል ኣሎ። መንግስተ ሰማያት የዋርሶ፣ ፕሮፌሰር በርሀ ርእሶም ን6 ዓመትን 12 ወርሕን ምሂርኒ እዩ። እዚ ክብል ከለኹ ግን ተኸፊለ ኣይኮንኩን፣ ማይን ዕንጨይትን ጥራይ እየ ዘምጻሉ ነይረ። ሕጂ ማሰኛ ኣይኮነን፣ እንታይ ደኣ ንኣበሃህላታት፣ ከመይ ጌርካ ንሕብረተሰብ ትርግታ ልቢ ትሕዝ፣ ንሕብረተሰብ ከመይ ጌርካ ተረድእ፣ ንትመርጾ ቃል ካብ 1893 ክሳብ 1982 ባህላዊ ወራር ዝነበረ፣ ቋንቋ ጠፊኡ ዘሎ ንኽንመልሶ ብዙሕ ላዕልን ታሕትን ኢልና ኢና። እሱ እዩ ምሂርኒ፣ ዋላ ኣነ እውን ኣይደቀስኩን ማለት እዩ። ብኸምዚ መልክዕ ከኣ ናብ ድራማ ዓበይቲ ተኸታተልቲ ፊልምታት ሰሪሐ ወዲኤ ኣለኹ ማለት እዩ። ናብ 40 30 ክፋል ዝኸውን ብናይ ልቦና ኣካይዳ፣ ሚኒስትሪ ዜና ክሰርሕዎ ከኣ ናቶም ጉዳይ ማለት እዩ። ኣነ ጽሒፈ ኣለኹ። ፈረስ የብጽሕ እምበር ኣይዋጋእን ዝበሃል ነገር ኣሎ። ኣነ ጽሒፈ ኣለኹ። ሕጂ ኣብ ማሰ ኢና ክንዛረብ ጸኒሕና፣ ወየ ወይ ከኣ መልቀስ። ማሰ ናእዳ እዩ ወይ ከኣ ሓጎስካ ዝገልጽ እዩ። ወየ ወይ መልቀስ ግን ናይ ሓዘን ዝገልጽ እዩ። እንታይ ክብል ደልየ፣ ኣብዚ ወቕቲ ዘለናዮ ድፍረት ዘይኮነ ንሕብረተሰብ ንኸረድእ እዩ። ጎይታና የሱስ ክርስቶስ ሓሙስ እንድሕር ተተታሒዙ፣ ረቡዕ እንድሕር ተተሰቒሉ፣ ኣብዚ እዋን እዚ ክልተ ሊቃውንቲ ይሞቱ ንበሎም። ሕጂ ብምስቁርቋር ትገብሮ ደጉዓ እዩ። ደጉዓ ዝበሃል ኣሎ። መጀመርያ፣ መልቀስ ወይ ወየ ኣብ ሓሙሽተ እዮም ዝኽፈሉ። ሓሙሽተ ንኡሳን ጨናፍር ኣለዎ። እሶም ከኣ ደጉዓ፣ ምስቁርቋር፣ ዓገብ፣ ትእዛዝ ሕጊ ፈጣሪ፣ ምስጋና ዝበሃሉ ኣለዉ። ሕጂ ናብታ ደጉዓ ክንምለስ ማለት እዩ። ሕጂ እዞም ክልተ ሊቃውንቲ እንድሕር መይቶም፣ ትገብሮ ዘየብልካ ምስ ጎይታና የሱስ ክርስቶስ ግብረ መልሲ ትህቦ ኣሎ ማለት እዩ። ኣንታ ነባጅጎ ዶ ኣይበልናዮን ዶ ሕማማት ሓሚሙ? ኣንታ ነባጅጎ ዶ ኣይበልናዮን ዶ ሕማማት ሓሚሙ? መዓስ እዩ ወሪዱ ጀሚርዎ ስርሑ ዕማሙ? ሓሙስ ተታሒዙ ዓርቢ ንዕርገት ሳጒሙ፣ ንክልተ ሊቃውንቲ እምበር ወሲዱ ሃገር ኣዘኽቲሙ። ኣንታ ሰብኣይ ደኣ እንታይ ጸገሙ? እኳ ከየፍትሐ ንጸመ ልጓሙ፣ ሓደ እኳ ከይወስደልና ንክልተ ለኪሙ። ወዲ ሰብሲ ኣብ ሕማማት ምድሪ ምሰገደ እምበር ምለበሰ ዶ ሓመደ ኣዳሙ? ምኽንያቱ ኣብ ሕማማት እንድሕር ዝቕበሩ ሃልዮም ማለት እዩ። እዚ ሕጂ ደጉዓ ተባሂሉ ይጽዋዕ። ምስቁርቋር ዝበሃል፣ ንኣብነት፣ ኣብ ሓንቲ ዓዲ ሸሞንተ ቀሽሽቲ ይነበሩ። እዞም ሸሞንተ ቀሽሽቲ ዝነበሩ፣ እቲ ሓደ ቀሺ ነታ ታቦት ዓመት ንዓመት ሓራስን ለጋዕን ኣርሓን ተስታይን ዝህብ ዝነበረ ይመውት እሞ፣ ኣብታ ዓመት ዘይኣክል ከኣ ሽዱሽተ ቀሽሽቲ ደድሕሪኡ ይሞቱ። ሕጂ ሓደ ቀሺ በይኑ ይተርፍ ማለት እዩ። ሕጂ ኣስቆርቂሩ እቲ ዝተረፈ ቀሺ ወየ እዩ ዝብል። ትሰምዓና ዘለኻ ሚኪኤል ዓድና፣ ትሰምዓና ዘለኻ ሚኪኤል ዓድና፣ ንዓኻ ክንዲ ዝሓለና፣ ንዓኻ ክንዲ ዝሓለና፣ ንዓኻ ክንዲ ዝኣመና፣ ቀሺ እምበር ኔርና፣ ፈውሲ ጨና፣ ኣሳር ማዕተብ ፈታው ክርስትና፣ ዓጣን ታቦት ገስጋስ ታቦትና፣ ቦግ ኣቢልካ እምበር ወሲድካዮ ካብ ማእከልና፣ ግደፍ ከይንብለካ ብየናይ ዓቕምና፣ ኣነን ሰበይተይን ዶ ንታቦት ከይንዓጥና፣ በል ንዕጸዋ እንተበልኩዋስ ነገፍትና ኢሉ ኣልቂሱ ማለት እዩ። ኣብቲ ናይ ሕጊ ፈጣሪ ወይ ትእዛዝ ናይ ፈጣሪ፣ ፈጣሪ እንታይ ይብል? ወዲ ሰብ ምስ መተ ድሕሪ ሰለስተ ግዜ ኣይትብከዩ እዩ ዝብል። ኣብ 2023 ዝበልክዎ ሓደ ንፉዕ ኢንጂነር ቤተሰብ ነይሩ፣ ምስ መተ ቀቢርናዮ ምስ መጻና፣ ወዲ 4 ዓመት እዩ፣ ህያብ እዩ ዝበሃል። ማማ፣ ማማ ኢልዋ። ይሄ ዝወደይ፣ ባባሲ ኣብታ መኪና ስኢነዮ፣ ኣብቲ ሳሎን ከኣ ስኢነዮ፣ ናበይ ከይዱ ኢልዋ። ሕጂ እንታይ ኢላ ኣልቂሳ? እሳ ሕብረተሰብና ሓያል ኣላቓሳ እዩ። ኣንታ ህያብ ወደይ ጉድ እንድየ ረኺበ፣ ኣንታ ህያብ ወደይ ጉድ እንድየ ረኺበ፣ ሰቒጠዮ መጽየ እምኒ ሓመድ ድበ። ኣይደልን እየ ገዛ ሰደለይ መኪና፣ ኣይደልን እየ ገዛ ሰደለይ መኪና፣ ደቅኻ ሓቲቶም ስኢናዮ ኣቦና ኢላ ኣልቂሳ። ኩሉ ሰብ ሽዑ ትዋሕ ኢሉ ኣልቂሱ። እታ እንኮ ኣማራጺ ወየ እያ። ወየ ኢለ። እስከ ይኣኽሎ ኣይትብከዩ ኣይትቆዝሙ፣ ኣንታ ይኣኽሎ እንዶ ኣይትብከዩ ኣይትቆዝሙ። ሞት ደኣ መዓስ እዩ ገዲፉ ስርሑ ዕማሙ። ፈጣሪ ዝበለና ድሕሪ ሰለስተ ግዜ ኣፍኩም ዕጸው ልጎሙ። እተን ዝተፈቐዳና እታ ቀዳመይቲ ምስ ዓረፈ፣ እታ ካልኣይቲ ካብ ቤቱ ክወጽእ እንከሎ፣ እታ ሳልሰይቲ ክለብስ እንከሎ ሓመደ ኣዳሙ፣ ኣንታ ይኣኽሎ እንዶ ኣይትብከዩ ኣይትቆዝሙ። ንመልሶም ነንኾም ዘይንመልሶም ነቶም ዝቐደሙ፣ ንመልሶም ነንኾም ዘይንመልሶም ነቶም ዝጠዓሙ። ሞት ደኣ ኣዳምን ሄዋንን ምስ ተፈጥሩ እንዳኣሉ ተፈሪሙ። ኣንታ ይኣኽሎ እንዶ ኣይትብከዩ ኣይትቆዝሙ። ኣብ መጽሓፍ ቅዱስ ይኹን ኣብ ቁርኣን ጽሒፍዎ እንድዩ ጽሑፉ ቀለሙ። ተጠንቀቑ እከይ ንተኣልሙ፣ ከለጋና ሕጂ ተኣረሙ። ፈጣርስ ኣይገድፎን እዩ ስርሑ ዕማሙ። ቁም ነገር እንድሕር ሃሊኩም ምሕረት የውርደልኩም ንበሎም ነቶም ዝሓመሙ፣ ጽንዓት ይሃብኩም ንበሎም ነቶም ዝዘኽተሙ። ንሓግዞም ነቶም ዝደኸሙ፣ ፈጣርስ ኣይገድፍን እዩ ስርሑ ዕማሙ። ይኣኽሎ ደኣ ሕጅስ ኣይትብከዩ ኣይትቆዝሙ ኢለ ኣልቂሰ ማለት እዩ። ሓደ ግዜ እዩ እቲ ናይ ዓገብ ኢና ክንዛረብ። ዓገብ ማለት ሓንቲ ኣደ ቆልዑ ገዲፋ ምስ ትመውት ወይ ሓደ መንእሰይ ምስ ዝመውት ዝግበር እዩ። ንኣብነት ተምሃሮ እንከለና ካብ ቀዳማይ ስጋብ ሓምሻይ ብእምነት ንጉሰ ትበሃል ቀዳማይ ቀዳማይ ትወጽእ ተምሃሪት ነይራ። ሕጂ ኣብቲ ዓዲ ሻድሻይ ትምህርቲ ዘየቐጽል ስለ ዘሎ ንከተማ ተባሂላ። ስድራኣ ከኣ ጓልን ከተማንስ ኣይፋተውን እዮም ክትምርዓዊ ኢኺ ኢሎማ። እዛ ቆልዓ ዓቕላ ጸቢብዋ ከተማ ከይደ እንዳሰራሕኩ ዘይመሃር ኢላ በረኻ በረኻ ክትከይድ ምስ መሰያ ኣብ መንጎ ጥሪት ትኣቱ። ኣብ መንጎ ጥሪት ምስ ኣተወት ከልቢ ነኺስዋ። እቲ ዋና ተን ጥሪት ከኣ ሒዙ ናብ ስድራኣ ኣረኪብዋ ማለት እዩ። የመርዕዋ። ሕጂ ንኽትሓርስ ክልተ ለይትን ክልተ መዓልትን ተጻዒራ። ዓቕልና ምስ ጸበበና መንበር ጌርና ንኸተማ ወሲድናያ። ኣብ ሕክምና ምስ ኣብጻሕናያ ንሕና ዘይንፈልጦ ሚስጥር፣ ሰለስተ ሚስጥር ኣመሓላሊፋ። እታ ቀዳመይቲ ኣውርድ ምስ ኣበልናያ ብኽልተ መትልሓ ረሃጽ ወረር ወረር ኣቢላ። እታ ካልኣይቲ መልሓሳ ዓጺፋ ተዛሪባ። እታ ሳልሰይቲ ኸኣ ብሓሙሽተ ጻብዕታ ኣመልኪታ። በዚኣ ኸኣ ተፋንያ ምስ መተት፣ ሬሳ ሒዝና ንዓዲ ንኽንምለስ በዚ መጺኡ ዘይበሃል ማይን ንፋስን ህርም ሓዲርና ማለት እዩ። ዓዲ ምስ ኣተና ጉድጓድ ይፈሓር፣ ማይ ይመልእ ይጭንጓዕ፣ ማይ ይመልእ ይጭንጓዕ፣ እቲ ሰብ ዘይምሱል መሲሉ። ኣዴታት ብምልአን ሓመድ እየን መሲለን። ወየ ኢለ ሽዑ። እስከ ስቕ ንበል ዓለም ባህ ከይብላ፣ ኣንታ ስቕ እንደ ንበል ዓለም ባህ ከይብላ፣ የእጋር ደው ይበላ ከም ታኼላ። ከም መቖምያ ባላ እንተመሰላ፣ ወየ ትንፋስ ላዕሊ ተሰቒላ፣ ወየ ስጋ ኣብ መሬት ወቒላ። ንለባም ኣይትብል ንዛህላላ፣ ንንጉስ ኣይትፈርሕ ብጠቕላላ፣ ንኻህን ኣይትብል ዘገልገላ። ኣታ ምሕቢእቲ እምበር ነራታ፣ ኣታ ንእዲ ውሻጠ ገበላ፣ ሓንቲ ሜትሮ መጠምጠም ነጸላ። መልክዐኛ ጉራማይለ ካይላ፣ ሓመድ እንከሎ ብላዕሊ ደንጎላ፣ ወየ ነፍሲ ኣትያ ድማ ዓላ። ሕጂስ ኣኺሉ እዩ፣ ንኺድ ቻው ንበላ ኢልናያ ምስ ቀበርናያ እብለኩም። ጽቡቕ፣ ኣብርሃም፣ ኣዝዩ ጽቡቕ እዩ። ምኽንያቱ እቲ ጥበብ፣ እቲ ሜላ፣ እቲ ረቂቕ ዝኾነ ኣብ ሕብረተሰብና ዘሎ ኣባህላታት፣ ነቲ ኣብ ጅግነት ንጥቀመሉ፣ ኣብ ሓዘን፣ ኣብ መልቀስ ንጥቀመሉ ማለት እዩ። ብረቂቕ ብጥበብ ኣበሃህላ ዝገልጾ ኣቦታትና፣ ንስኻ ኸኣ ካብኦም ወሪስካ፣ እንደገና ነቲ ዘሎ ንምቕጻል ናብቶም ዝመጹ ዘሎ ወለዶታት ሒዝካዮ ዘለኻ እሞ፣ ናብ መንእሰያት ንምዕቃቡ እንታይ ጻዕርታት ትገብር ብወገንካ? እወ፣ ኣነ እቲ ጻዕሪ ክገብሮ ዝኽእል ዝብል፣ ናይ ከምዚ ገለ ቤት ትምህርቲ ዘድኽፈት እሞ ነቶም ንኣሽቱስ ከነውርስ፣ እቶም ልዕሌና ንዓና ኣውሪሶምና እዮም፣ ንሕና ከኣ ነቶም ንኣሽቱ ከነውርስ ቤት ትምህርቲ ዘድኽፈተልና ኢለ ይሓስብ። ብኸምዚ ከኣ ምስ ተወራረስና እሞ እቲ ባህሊ ከኣ እንዳቐጸለ ምኸደ፣ ካብ ወለዶ ናብ ወለዶ ከኣ ምስ ተሰጋገረ ይብል። ጽቡቕ ሓሳብ እዩ። ስዒድ ናባኻ። ሓራይ ስዒድ፣ ሕጂ እኮ መደብና ዳርጋ ናብ ምዝዛም ገጽና ኢና። ኣነስ ሓንቲ ማሰ ተተስምዓና ብትግርኛን ብሳሆን፣ ካብተን ቅድሚ ሕጂ ዘቕረብካየን ማሰታት እንድሕር ኣለዋ ኮይነንሲ፣ ናይ መወዳእታ መዕጸዊት መታን ክትኮነና፣ ካብአን ሓንቲ ተተስምዓና ጽቡቕ ነይሩ። ሕራይ፣ ኣነ ናይ ቀንዲ ማሰ፣ ካብቶም ተባህሊ በሃልቲ ደስ ዝብሉኒ፣ ነጋሽ ባይራኡ፣ ነጋሽ ማይ ሳግላ፣ ከምኡውን ገረመድህን ብስራት እዮም። እዞም ክልተ ናይ መዛኑ ዝኾኑ ማሰኛታት ናይ ሓደ ዓመት ፍልልይ እዩ ዘለዎም። ነጋሽ ባይራኡ፣ ነጋሽ ማይ ሳግላ፣ ማይ ሳግላ ዝበሃል ዓዲ እዩ ዓዶም። ገረመድህን ብስራት ከኣ ዓድኻ ዝበሃል ዓዲ እዮም። ኣብ ሓደ ከባቢ እዮም ዓብዮም። እዞም ክልተ ማሰኛታት፣ መቸም ንከተማ ብዘይካ ኣብ በረኻ ካልእ ወላ ሓንቲ ኣይፈልጡን እዮም ነይሮም። ኣጋጣሚ ኮይኑ ግን ንከተማ ምስ ገሹ ኣብ ከተማ ዘሎ ጽባቐን ኣብ ሃገረሰብ ዘሎ ጽባቐን ፍልልይ ኣለዎ። እቲ ጽባቐስ ነናቱ ጽባቐ ኣለዎ። ኣብቲ ከተማ መርዓ ምስ ተገብረ፣ ኣብቲ መርዓ እንታይ ኢሎም ነጋሽ ባይራኡ፣ ነጋሽ ማይ ሳግላ፣ ኣንትን በዓል ኣበባ በዓል ዊንታ፣ ኣንትን በዓል ኣበባ በዓል ዊንታ፣ እኳ ዘይትኸዳ ንሸመታ፣ ኣብ ውሻጠ ኮንክን እኽሊ ክትጋልታ፣ ንስኻትክን ዶ ኣለክን መሰታ፣ ሰውነትክን ክልተ ኣፈፈይታ፣ ምዳና ምናዳ ተሓንቲ ቦታ፣ ካብ ቅጫ ጥዕም ካብ ጣይታ ዝበሉ ነጋሽ ሳግላ፣ ገረመድህን ብስራት፣ ደቂ ሄዋን ክንገብረለን መጠን፣ ይዋት ሃገረሰብ ሓሳር ዘቐጠን፣ ካዕቢ ዒልቦ ዝሓድራ ለንቂጠን፣ ካዕቢ ምሸላይ ሓድራ ለንቂጠን፣ ኣንታ ነጋሽ ሓወይ እንታይ ከተቕብጠን፣ ሰብ ሜሲስ ኸዳዎ ቅበጥቢጠን፣ ዒጣሮ ደኣ ኸዳዎ ቅበጥቢጠን፣ ትኸዳ ገንበረን ወቂጠን፣ የርእያኹም ክዳነን ለለዊጠን፣ ይመጸኹም ገንበረን ወቂጠን፣ ነንበይኑ መስሎ ዘይፈልጠን፣ ምስ ኣተኻ ሓደ እቲ ውሽጠን፣ ኣሚንካ ሒዝካ ካልኡ ኩሉ ጠንጠን ኢልዎ። ከምኡውን ኣቦይ ሓድሽ ገብረገርግስ ዝበሃሉ በዓል ዘርኢ መሲ ናብ ከተማ ከይዶም፣ ኣብቲ ከተማ ኸኣ ኣሎ ዝበሃል ቁኖ ተቆኒነን፣ ተሓኒነን፣ ተሸላሊመን፣ ኩሉ ኩነታት ምስ ረኣዩ፣ ኣንቱም ኣያ ሓድሽ ኢሎም፣ ነዘን ኣንስቲ ደኣ ማሰ ዘይትብሉለን? ዋዕ፣ ማሰ እንተይለለን ደኣ ከይኩርያ፣ ኣይኩርያን እየን? በሉለን ደኣ። ኣይ፣ እወ፣ ኢልኩም፣ እወ። በሉ፣ ማሰ ክንብለለን ኢና ኢሎም። ብርለ ዘይብሉ ኣይመስን፣ ማሰኛ ዘይብሉ ኣይዳስን፣ ሚዶ ዘይብሉ ኣይጋዕስን፣ ዕፉን ዘሪእካ ኣይድቀስን፣ እቲ ምንታይ ከይበልዕዎ ቅንፍዝን መፍለስን፣ ጽብቕቲ ሰበይቱ ከመይ ኢሉ ይቐስን፣ ጽብቕቲ ሰበይቱ ዝቐስን፣ ተተማህረት ይሓይሽ ቁርኣንን መጽሓፍ ቅዱስን፣ ከም ሃዋርያ ኣደ ኣይትቕድስን፣ እምበር ንሳ እያ ትፈልጦ ናይ ስጋን ናይ ነብስን ኢሎሞ። ምኽንያቱ ጽብቕቲ ሰበይቲሲ ንዓይንኻ ዕግበት፣ ንጅባኻ ዕንወት፣ ንእምርኻ ጭንቀት ዝበሃል ኣሎ። ሕጂ ከምቲ ኣቦታትና ዝብልዎ ጽባቐናሲ ባህልና እዩ። ባህሊ ማሰ ክንብል ከለና ኸኣ ናይ ከተማ ኹን ናይ በረኻ ኹን ንጅግንነት፣ ንወየ፣ ንገለ፣ ንኹሉ ይግለጽ እዩ። እዚ ባህሊ እዚ ብኽቡራት ዓበይቲ ተመራመርቲ እኳ ተጻሒፉን ተደሪሱን ኣሎ። ብፍላይ እዞም ዘለና ወለዶ ክንዓብየሉ ንኽእል ብጽሑፍ መጺና ኣሎ። ኣብዚ ግዜ እዚ ብጽሑፍ፣ ብሞባይል፣ ብኹሉስ ንሪኦ ኣለና። እዚ ግን ክኸውን ዘይኮነ፣ ከም መደብ ጌርካ ነቲ ባህሊ ዝዕቀበሉ ባይታ እንተዝፍጠር፣ ብፍላይ መንእሰያት ኣብቲ ባህሊ፣ ኣብቲ ወግዒ ዘለና ኣለና። እቲ ባህሊ ናትና ኸኣ ኣብዛ ከተማ ምስዚ ንሪኦ ዘለና ቴክኖሎጂ